So hello guys, welcome to my new vlog video. ତ ଚାଲ, ଆଜି ଆମେ ରାୟଗଡ଼ା ଯାଉଛୁଁ, ଦେଖାମା କେନ୍ତା କେନ୍ତା ଅଛେ, କାଣା ନାଇଁ ସବୁ ପୁରା। ରାତିର୍ 2 ବଜିଛେ, ଆଉ ଇଟା ବାହାରି ଗଲୁନ ଅଟୋରେ। ଦେଖି ପାରୁଥିବ, ଦିଲୀପ ଦା, ମୁଇଁ ଆଉ ଗୁଟେ ଦା। ତ ଚାଲ ଯିମା ଇଟା। ଦେଖିପାରୁଥିବ, ଏଇଟା ଷ୍ଟେସନ ପହଞ୍ଚି ଗଲୁ। ଫାଇନାଲି 4 ଘଣ୍ଟା ପରେ ଆମେ ରାୟଗଡ଼ା ପହଞ୍ଚି ଗଲୁ ଷ୍ଟେସନ ବାହାରେ। ତ ବଏସ୍, ଦେଖିପାରୁଥିବ, ଏଇଟା ଆମେ ଫ୍ରେଶ୍ ଫ୍ରାଶ୍ ହେଇକରି ପୁରା ବାହାରି ଗଲୁ ସବୁ ଲୋକ୍ ଦା, ଦିଲୀପ ଦା, ମୁଇଁ। ଆଉ ଏଇଟା ରାୟଗଡ଼ା ଷ୍ଟେସନ, ସିଆଡ଼େ ଶୌଚାଳୟ ଥିଲା, ଗାଧଲୁ ଆଉ ବାହାରିଲୁ ଇଆଡ଼େ ଯିମା। ଅଟୋ କର୍ମା, ଯିମା ଡାଇରେକ୍ଟ ମନ୍ଦିରକେ, ମାଝୀଗୌରୀ ମନ୍ଦିରକେ। ତ ସେନେ ଡାଇରେକ୍ଟ ଭେଟମା, ଚାଲ। ଦେଖିପାରୁଥିବ, ଏଇଟା ଷ୍ଟେସନରୁ ବାହାରକେ ବାହାରି ଗଲୁନ। I love Rayagada ଲେଖା ହେଇଛେ ସିଆଡ଼େ। ମୋର୍ ପଛଆଡ଼େ ଦେଖିପାରୁଥିବ। ଆଉ ଏଇଟା ରେଲ୍ କୋଚ୍ ରେଷ୍ଟୁରାଣ୍ଟକେ ଯେ। ଇଆଡ଼େ ଅଛେ ପୁରୁଣା ଷ୍ଟେସନ। ଚା ଚି ପିଇ ସାରଲୁ, ଆଉ ଏଇଟା ବାହାରି ଗଲୁ ବଏସ୍, ଦେଖିପାରୁଥିବ ମନ୍ଦିରକେ। ନଡ଼ିଆ ଫଡ଼ିଆ ଏଇଟା ଘିନୁଛୁ, ମନ୍ଦିର ସାମ୍ନାକେ ପହଞ୍ଚି ଗଲୁନ। ମନ୍ଦିର ଭିତରକେ ଯାଉଛୁ, ଏଇଟା ଏଣ୍ଟ୍ରି କରୁଛୁ। ତ ଦେଖିପାରୁଥିବ, ଏଇଟା ମନ୍ଦିର ଭିତରକେ ପହଞ୍ଚି କରି ଲାଇନ୍ ଲାଗଲୁନ। ତ ଚାଲ ଆଗକେ ବନି ରହ, ଦେଖାମା। ତ ମନ୍ଦିର ଭିତରେ ତ କ୍ୟାମେରା ଏଲାଉ ନାଇନ ବଏସ୍। ତ ଏଇଟା ବାହାରକେ ବାହାରଲି ଆଉ ଗେଟ୍ର ଭିଡ଼ିଓ ଟିକେ ନେଇଯାଇଛେ କ୍ଲିପ୍। ତ ମା'ଙ୍କର ଦର୍ଶନ ଚାଲୁଛେ, ଏଇଟା ଦେଖିପାରୁଥିବ, ପୁରା ଲାଇଭ୍ ଚାଲୁଛେ। ତ ଦର୍ଶନ କର ସବୁ ଲୋକ୍। ତ ବ୍ଲଗ୍ରେ ବନି ରହ ପୁରା ଫାଷ୍ଟରୁ ଲାଷ୍ଟ ତକ୍, କେନ୍ତା ଲାଗୁଛେ ସବୁ ଦେଖମା, ହେଲା। ତ ବଏସ୍, ଦେଖିପାରୁଥିବ ଦର୍ଶନ, ଆମେ ଫଟୋ ଫଟା ହେଲୁ ଏଇନେ, ଆଉ ଇଆଡ଼େ ବାହାରୁଛୁ ଏକ୍ଜିଟ୍ ଗେଟ୍ରେ, ବୁଲାବୁଲି କର୍ମା ଆଉ ଯିମା। ତ ଇଆଡ଼େ କାଁ କାଣା କରୁଛନ୍, ଚାଲ ଦେଖମା। ଇଆଡ଼େ ସବ୍ ଦୁକାନ ମାନେ ଲାଗିଛେ ପ୍ରସାଦ କିଣାକୁଣି କରବାର୍ ଲାଗି। ଆଉ ଫଟୋ ଫୁଟା ବି ଏଇଟା। ଦର୍ଶନ କରୁ କରୁ ଆମକେ ପୁରା ବହୁତ ଟାଇମ୍ ଲାଗଲା, ଆଉ 9 ବାଜିଗଲା। ଏଇଟା ଦର୍ଶନ କରିକିନା ଫେରଲୁ, ଆଉ ଫେର୍ ଥରେ ଏଇଟା ଯାଉଛୁ। ଏଇଟା ଷ୍ଟେସନକେ ପଲେଇ ଆଇଲୁ, ବସିଛୁ, ଏବେ ଟ୍ରେନକେ ୱେଟ୍ କରିଛୁ, ଘର୍ ଯିମାନ। ରାୟଗଡ଼ା ଷ୍ଟେସନ। ନମ୍ବର ପ୍ଲାଟଫର୍ମରେ ଏଇଟା ଟ୍ରେନ୍ ଲାଗ୍ବା, ଯାଉଛୁ। 5 ନମ୍ବର ପ୍ଲାଟଫର୍ମ। ଟ୍ରେନ୍ ଆଲାନ। ତ ଏଇଟା ଦେଖିପାରୁଥିବ, ଟ୍ରେନ୍ ଆସିଗଲା, ଆମର ଟ୍ରେନ୍, ଯେନ୍ ଟ୍ରେନ୍ରେ ଯିମୁ ଏବେ ଟିଟଲାଗଡ଼। ବାଏ ବାଏ ରାୟଗଡ଼ା, ଫେର୍ ଭେଟ୍ ହେମା। 2 ବାଜିଗଲାନ ଗାଏସ୍, ଏଇଟା 2 ବାଜିଗଲା ପୁରା। କେସିଙ୍ଗା ତକ୍ ଆଇଲୁ, ନଦୀକେ ପହଞ୍ଚିଲୁ ଏଇଟା। ନଦୀ ପହଞ୍ଚି ଗଲୁ। ତ ଦେଖିପାରୁଥିବ, ଏଇଟା ତ ଆମେ ନଦୀକେ ପହଞ୍ଚି ଗଲୁନ। ଆଉ ମୋର୍ ବ୍ଲଗ୍ଟା କେନ୍ତା ଲାଗଲା କହେବ, ଆଉ ଭିଡ଼ିଓକେ ଟିକେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରବ। ମୋର୍ ଭିଡ଼ିଓକେ ଏତ୍କି ରେଖା ଏଣ୍ଡ କରୁଛେଁ। ସବକେ thanks for watching ମୋର୍ ତରଫରୁ।